ກ່ອນຮອດບ້ານພີ່ນ້ອງ ແວະມາຊື້ຂອງຝາກ ຂອງປ່າ ຂອງຫຍັງເນາະ ຂອງປ່າຂອງດົງເລີຍແຫຼະ. ເອົາ ພີ່ນ້ອງເອີຍ ແວະມາຊື້ຂອງປ່າໄປຝາກເຂົາເຈົ້າ ມາຝາກອີ່ແມ່ ຝາກແມ່ໃຫຍ່. ຊື້ຈັກຖົງ? ຊື້ຈັກຖົງ? ແມ່ເອົາລົດໃຫ້ 3 ຖົງ 50. ອໍ ດຽວເລາະຊື້ນະພີ່ນ້ອງເນາະ. ໂອ້ ໝາກພິກ 25 ເບິດຄຸເລີຍບໍ່ແມ່? ຂາຍເບິດຄຸເລີຍ. ອໍ ຂາຍແຕ່ໝາກເຜັດແລ້ວ ຂາຍເບິດຄຸເລີຍ. ນ້ຳໄປກິນໃນຂວດໜຶ່ງ ນ້ຳກໍຂາຍນຳບໍ່? ລືມຖອດນະ. ໂອ້ ຂອງປ່າ ດຽວເລາະເບິ່ງກ່ອນເດີພີ່ນ້ອງເອີຍ. ເພິ່ນມາຊື້ສິ່ງຊື້ຂອງເນາະ. ດຽວເລາະເບິ່ງນຳກັນ. ອັນນີ້ນົກແກ້ວພີ່ນ້ອງ ນົກແກ້ວເນາະ ຮັງນົກ ຫວາຍ ຂອງປ່າຫຼາຍເລີຍແຫຼະເນາະ ຂອງກິນຫຼາຍຂະໜາດພີ່ນ້ອງເອີຍ. ຄັນຊິຊື້ເມືອກໍເອົາເມືອຍາກ ເພາະວ່າມັນເຫຼືອອີກໄກນະພີ່ນ້ອງເນາະ. ຄືຝົນຟ້າຊິຕົກອີກແລ້ວບັດນີ້ ລົມວັນໆໆລະ. ອູ້ ອີ່ຫຍັງນີ້ພີ່ນ້ອງ ງູໃຫຍ່ ງູໃຫຍ່ ເປັນຕາເຮັດຈັ່ງໃດເນາະກິນ. ອັນນີ້ສິງເສືອບໍ່ແມ່? ໂອ້ ອັນນີ້ສິງເສືອເດີພີ່ນ້ອງເດີ. ໂອ້ ຕົວໃຫຍ່ອີ່ຫຼີ. ຂໍອະນຸຍາດຖ່າຍເດີ. ຄັນຜູ້ໃດມ້ຽນແມ່ນ ຄັນຜູ້ໃດຊື້ເອົາຫາງໄວ້ ຕາກເປັນແດດເປັນໝອກແລ້ວ ເມຍຖືພາແລ້ວເອົາສະຕົວມັນກິນ. ອໍ ເກີດງ່າຍ ເກີດງ່າຍວ່າ. ຕົວໃຫຍ່ຄັກອີ່ຫຼີພີ່ນ້ອງເອີຍ. ຕະຫຼາດຂອງປ່າໂດຍສະເພາະເລີຍພີ່ນ້ອງ ຂອງຢູ່ຂອງກິນ ຂອງເຮັດຢູ່ເຮັດກິນໃນຄອບຄົວເນາະ ມີຄົບເບິດແຫຼະ. ໂອ້ ແວະເບິ່ງນະພີ່ນ້ອງນະ ກໍຢາກໄດ້ຫຼາຍຢູ່ຫັ້ນແຫຼະ ມັນຫາເມືອຍາກ ຢາກໄດ້ຫຼາຍຢ່າງຢູ່ພີ່ນ້ອງ ແຕ່ວ່າຢ້ານເອົາເມືອບໍ່ໄດ້ ເພາະວ່າເອົາລົດ ມີລົດມໍໄຊເນາະ ວ່າແລ້ວກໍໄດ້ ຂອງປ່າ ດຽວເລາະເບິ່ງນຳກັນໃຫ້ມັນທົ່ວ. ຕົວໃຫຍ່ນີ້ແຫຼະ ເອົາຕົວເຮັດແລ້ວນີ້ແຫຼະ. ເອົາຕິ ໄປແກງ. ເງິນບາດຈ່າຍແລ້ວເທົ່າໃດ? ມີເທົ່າໃດ? ເອົາເງິນກະເງິນແລກມາຈາກວັດເລີຍພີ່ນ້ອງເອີຍ. ຫວາຍ ຫວາຍໃຫຍ່ພີ່ນ້ອງ ຂອງປ່າບ້ານເຮົາ. ໂອ້ ພິກ ບັກພາຍ ບັກມ່ວງກະສຸກແລ້ວ. ໂອ້ ມັນເຜົາ ມັນຫຍັງ ໂອ້ ນ້ຳເຜິ້ງ ນ້ຳຫຍັງພີ່ນ້ອງເອີຍ. ເອົາພີ່ນ້ອງເອີຍ ຂອງປ່າ ໄກ່ ໝາກອຶ ໝາກມ່ວງ ໝາກກ້ວຍ ໝາກຫຍັງ ມີຄົບເລີຍພີ່ນ້ອງເອີຍ ຂອງຢູ່ຂອງກິນ. ໂອ້ ຍາວໄປພຸ້ນ ຝັ່ງພຸ້ນກໍຊິເປັນຮ້ານກັບເຂົ້າ ຮ້ານກັບເຂົ້າກັບນ້ຳ. ໂອ້ ບັນຍາກາດຄືຝົນຊິຕົກແລ້ວພີ່ນ້ອງເອີຍ. ແມງທອດກໍມີ ໃນຖົ່ວໃນຫຍັງກໍມີເນາະພີ່ນ້ອງເນາະ. ນ້ຳເຜິ້ງບໍ່ເອົານະ ຖືມາບໍ່ໄດ້ດອກ. ມີຄົບເບິດຂອງປ່າພີ່ນ້ອງເອີຍ. ອັນນີ້ນົກ ນົກອີ່ຫຍັງວະ? ນົກອີ່ຫຍັງ? ນົກກະໂດກວະ? ອັນນີ້ງູໃຫຍ່ພີ່ນ້ອງເອີຍ. ໂຕນີ້ແຫຼະເຂົາເຈົ້າຕົ້ມຊົ່ວ ໂຕໃຫຍ່ຄັກເດີ. ປາດໂທ້ ຂອງປ່າເພິ່ນວ່າ ມີຫວາຍ. ຫຶ ໂອ້ ແລ່ນແລ້ວ ຂອງປ່າພີ່ນ້ອງເອີຍ. ດຽວໄປຂໍເບິ່ງແລ້ວກໍ ໂອ້ ຂໍຖ່າຍໜ່ອຍເດີ. ຮະ? ອັນນີ້ບໍ່ໄດ້ແມ່ນບໍ່? ອັນນີ້ບໍ່ໄດ້ ບໍ່ເປັນຫຍັງ ດຽວຂ້ອຍຕັດອອກ. ອັນນີ້ນົກອຽງບໍ່ນີ້? ອັນນີ້ນົກອຽງ. ແມ່ນໆໆໆ ເຂົ້າໃຈ ເຂົ້າໃຈ. ມັນເປັນບາງຢ່າງເນາະ. ໂອ້ ອັນນີ້ຄົບເບິດພີ່ນ້ອງເອີຍ ໝາກພິກ ໝາກພາຍ ຜັກຫວານເພິ່ນວ່າ ນ້ຳຕານ ມີເບິດເນາະພີ່ນ້ອງເນາະ. ຂອງຢູ່ຂອງກິນ ໄຂ່ມົດດອກມົດແດງ ຄົບເບິດເລີຍເນາະ. ໝາກພິກໝາກພາຍເພິ່ນວ່າ. ດຽວເຮັດການເດີນທາງແລ້ວພີ່ນ້ອງເອີຍ ໄກເຕີບເນາະ. ອັນນີ້ຊ່ວງບ່າຍ ບ່າຍ 2 ເນາະ. ປີ້ງໄກ່ ຂອງປ່າ ມີຄົບເບິດທຸກຢ່າງແຫຼະເນາະ ຂອງປ່າກໍໄດ້. ໂອ້ ອັນນີ້ຮ້ານໝາກຕານນະ. ຝົນຊິບໍ່ຕົກບໍ່ແມ່ນີ້? ມັນຕົກແນ່ເນາະບ້ານເຮົາ. ເມືອອັນໄຊບັງຫຽງ ຢູ່ ອັນມາແຕ່ຄຳມ່ວນ ເມືອມະຫາໄຊ. ໄກເລີຍແຫຼະ. ອັນໃດກໍພໍ່? ບໍ່ ຍາວເລີຍ. ປະມານ 7 ໂມງ 7 ໂມງເຊົ້າ. ມາພັກຢູ່ອັນ ອີ່ຫຍັງເກາະ ເຊໂນຄາວໜຶ່ງ ແລ້ວກໍລົງມາເລີຍ. ໂອ້ ພີ່ນ້ອງເອີຍ ບັນຍາກາດບ້ານເຮົາ. ໂອ້ ມີປ້ຳນ້ຳມັນນຳທາງນັ້ນເນາະ. ນີ້ຕະຫຼາດຂອງປ່າ ຊື້ຂອງຝາກໃຫ້ອີ່ແມ່ ໃຫ້ແມ່ໃຫຍ່ເນາະ ແບ່ງປັນກັນກິນຫັ້ນແຫຼະພີ່ນ້ອງເອີຍ. ເງິນກີບກໍເບິດແຫຼະ ເງິນບາດກໍຊິເບິດແຫຼະເນາະ ເພາະວ່າເອົາອອກມາມື້ວານນີ້ກໍຊິເບິດແລ້ວແຫຼະ. ນີ້ກໍເປັນຕະຫຼາດ ເພິ່ນກໍຊົງຄືຝົນຊິຕົກນີ້ແຫຼະພີ່ນ້ອງເອີຍ ຄຶ້ມ ຄຶ້ມເອົາຈັກໜ່ອຍພຸ້ນແຫຼະ. ເບິ່ງບັນຍາກາດເນາະ ດຽວໄປເບິ່ງກັນອີກຢູ່ທາງປາກຊ່ອງລະຫານ້ຳເນາະ. ຄັນໄດ້ແວະເນາະພີ່ນ້ອງເນາະ ຄັນບໍ່ໄດ້ແວະກໍຊິຍາວເລີຍ ຮອດບ້ານພຸ້ນລະພີ່ນ້ອງເອີຍ. ເອົາ ໄປນຳກັນເດີພີ່ນ້ອງເອີຍ. ນີ້ຄືຕະຫຼາດຂອງປ່າຢູ່ເມືອງອີ່ຫຍັງນີ້? ອັນນີ້ເມືອງຫຍັງກໍພໍ່? ຈຳພອນບໍ່? ໄຊພູທອງເນາະ ໄຊພູທອງ. ອັນນີ້ເປັນເມືອງໄຊພູທອງນະ ຈະຂຶ້ນເມືອງໄຊພູທອງແລ້ວພີ່ນ້ອງເອີຍ. ຕະຫຼາດນີ້ ກ່ອນຮອດຕະຫຼາດດົງເນາະ ຕະຫຼາດດົງ. ໂອ້ ຄັກເດ້ພີ່ນ້ອງເອີຍ ຕະຫຼາດຂອງປ່າເຮົາເນາະ ຂອງຢູ່ຂອງກິນຄົບເລີຍ ຖ້າວ່າຜູ້ໃດມັກເນາະ. ບາງຢ່າງເຮົາກໍຖ່າຍບໍ່ໄດ້ເດີພີ່ນ້ອງເດີ ອັນບາງຢ່າງມັນຜິດກົດໝອກກົດໝາຍ ເຮົາກໍຖ່າຍບໍ່ໄດ້ເນາະ. ເຮົາຕ້ອງ ອັນ ເບິ່ງດີໆເນາະ ກ່ອນຊິຖ່າຍອີ່ຫຍັງກະ. ໂອເຄພີ່ນ້ອງ ດຽວໄປພໍ້ກັນຢູ່ທາງປາກຊ່ອງລະຫານ້ຳເນາະ ຖ້າວ່າໄດ້ຖ່າຍເນາະພີ່ນ້ອງເນາະ. ເອົາ ໂອເຄພີ່ນ້ອງເອີຍ ໄປຍາວໄປນຳກັນອີກ ປັດຕານີສຸດທາງເນາະ ໜ້າຊິຮອດບ້ານເລີຍເນາະ ບໍ່ທັນກິນເຂົ້າທ່ຽງ ກໍຊິໄປກິນເຂົ້າທ່ຽງຢູ່ບ້ານພຸ້ນແຫຼະ ກັບສາວນ້ອຍ ຄິດວ່າເນາະ ຊື້ປີ້ງໄກ່ເຊໂນມາ. ໄປພີ່ນ້ອງເອີຍ ໄປນຳກັນອີກ. ຫຼັງຈາກອອກມາແຕ່ຕະຫຼາດຂອງປ່າເນາະພີ່ນ້ອງເນາະ ບ່າວກ້ອງກໍຮອດປາກຊ່ອງລະຫານ້ຳແລ້ວ. ຕອນນີ້ຢູ່ສີ່ແຍກເນາະ ສີ່ແຍກປາກຊ່ອງລະຫານ້ຳ ຕອນນີ້. ໂອ້ ປາກຊ່ອງລະຫານ້ຳຄຶກຄື້ນຫຼາຍເນາະ ການຄ້າຂາຍຄົມມະນາຄົມຕ່າງໆເນາະ ຮ້ານຊື້ຮ້ານຂາຍ ຄົບຖ້ວນເລີຍແຖວນີ້ເນາະພີ່ນ້ອງເນາະ. ເປັນຂອງຫວຽດຂອງຈີນກໍວ່າກັນໄປ ກໍມີຫຼາຍ ຂອງລາວເຮົາເນາະ ກໍມີຄືກັນເນາະ ເຄື່ອງໃຊ້ຂອງສອຍຕ່າງໆ ປະດັບປະດາເຮືອນຊານບ້ານຊ່ອງ. ເບິ່ງພີ່ນ້ອງ ປ້າຍໃຫຍ່ໆນະແມ່ນເບິດແຫຼະເນາະ ອຸປະກອນຕ່າງໆນານາ. ໂອ້ ເພື່ອຊິຮອດພີ່ນ້ອງ ກໍໃກ້ຮອດບ້ານເລີຍ ອີກຊົ່ວໂມງກວ່າໆພຸ້ນແຫຼະ ຈັ່ງຊິຮອດເນາະ. ຈອດຊື້ບັດເຕີມເງິນກີບເນາະ ໃຫ້ສາວນ້ອຍເຂົ້າໄປຊື້ບັດເຕີມເງິນກີບ ເພາະວ່ານ້ອງບ່າວກ້ອງກໍຝາກຊື້ນຳເນາະ ເຂົ້າໄປຊື້ຮ້ານໂທລະສັບນັ້ນລະພີ່ນ້ອງ. ໂອ້ ປວດກົ້ນຫຼາຍ ປວດກົ້ນປວດດາກຫຼາຍພີ່ນ້ອງເອີຍ ເພື່ອຊິຮອດບ້ານທໍລະມານຫຼາຍເນາະ. ນີ້ແຫຼະການເດີນທາງພີ່ນ້ອງເອີຍ ການທີ່ເຮົາມີຄອບມີຄົວໄກເນາະ ກໍບໍ່ວ່າຈັ່ງໃດດອກພີ່ນ້ອງຄັບ ເຮົາກໍຄ່ອຍໆເປັນຄ່ອຍໄປເນາະ. ມີບໍ່ມີກໍໃນມື້ໜ້າກໍຈັ່ງວ່າກັນໃໝ່ເນາະ ຄ່ອຍເປັນຄ່ອຍໄປ. ມື້ນີ້ກໍຊື້ນີ້ກ່ອນເນາະ. ທອນເງິນກີບໃຫ້ບໍ່? 500 ຮະ? ຕົວນີ້ຈັກບາດ? ເອົ້າ ມີແບບນີ້ບໍ່ເຖົ້າ? ອັນນີ້ 50 ພັນ. ອໍ ກໍ 230,000. ອໍ ນີ້ ມີບັດແບບນີ້ ຫຼັກເກົ້າແມ່ນບໍ່ເຖົ້າ? ຫຼັກເກົ້າເບິດເລີຍ. ອັນນີ້ຫຼັກເກົ້າພີ່ນ້ອງ. ລາວເຮົາມີຫຼັກຫຍັງແດ່ວະ? ຫຼັກເກົ້າ ຫຼັກຫ້າ ຫຼັກເຈັດບໍ່? ຫຼັກສອງກໍມີ. ໂອ້ ລົດຈີນ ໃບແສນບໍ່? ຊື້ນົມກິນກ່ອນ ບໍ່ໄຫວ ໃສ່ຂາດລະ ກິນບໍ່ນົມ? ຊື້ຕິ ໃຊ້ເງິນທອນ ໃບ 500 ເດ້ ເອົາໄວ້ດີເດີ. ໄປພີ່ນ້ອງ ເດ້ລະ ເດ້ນະ ໄປຊື້ໄໝ? ດຽວກໍຊິເມືອພໍ້ກັນຢູ່ບ້ານພຸ້ນພີ່ນ້ອງ. ຄລິບນີ້ກໍຊິປິດຄລິບປະມານນີ້ເດີພີ່ນ້ອງເດີ. ດຽວເຮົາໄປພໍ້ກັນຢູ່ບ້ານພຸ້ນແຫຼະເນາະ. ຕອນນີ້ຮອດປາກຊ່ອງລະຫານ້ຳເນາະພີ່ນ້ອງເນາະ ສີ່ແຍກປາກຊ່ອງລະຫານ້ຳນີ້ ບ້ານບ່າວກ້ອງ ກໍເລີຍລົງໄປອີກ ບ້ານບ່າວກ້ອງລົງເຊບັ້ງຫຽງພຸ້ນເນາະ ໄກຫຼາຍ.